መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ አቀድም እግል ለሰዓት እለ እድልዮም ለህሌነ አክባር ቀበት ዐድ ወካርጅ እግል አቀድምኩም ቱ። ከሰልፍ ለዐባይ አርእስ ለአክባር። መህረጃን ኤርትርይን ስካን ጅዳ ወድዋራ ትከሰተ። እድንያይት አምዕል ሕማም ስከር እብ ደረጀት ወጠን ዲብ ባርንቱ ትዘከረት። እት እቅሊም ምግብ ዲብ መምርሒታት ሕቁቅ ጤሰ ወአግቡይ ጽብጠቱ ተሀደገ። ረኢስ አሜሪካ ወትርክ ዲብ መዲነት ዋሽንግተን ለትራክበው ሀድገው። ሩስያ ወቻይና ዕላቀተን ዲብ ጠወሮት ክምሰል ከድማ አተፋቀያ። መህረጃን ኤርትርይን ስካን ጅዳ ወድዋራ መምለከት ስዑድያ፣ አረበዕ 13 ኖቨምበር፣ እብ ወዚር ካርጅየት አሰይድ ዑስማን ሳልሕ ትከሰተ። እትለ ብዝሓም መዋጥኒን ለሐድረው ዓዳት እፍትታሕ ደረሰ እድንያይት መድረሰት ጃልየት ኤርትርይን ዲበ ለቀደመው ስወር ዕፌ ዓዳት ጋምል አስመነ። ወዚር ዑስማን ሳልሕ እግል ጽበጥ ለመህረጃን ሐቆ ለዐፈ፣ እግለ ናይ አማን ሱረት ጃልየት ኤርትርይን ለሸርሕ ጽበጥ ለሻረከው ደረሰ ወመምቅርሐቶም ሐምዴሁ ቀደመ። ዲበ መናሰበት እብ አፍራድ ወእብ መጃምዕ ለሻረከው ወለተዐወተው ካስ ወመዳልያት ተሀየበው። ዮም 14 ኖቨምበር እድንያይት አምዕል ሕማም ስከሪ ዓይለት ወስከሪ እበ ትብል ስቅራት እብ ደረጀት ወጠን ዲብ መዲነት ባርንቱ ትዘከረት። እግለ ናይ ፊቃዶ በርናምጅ እግል አግመሎት ምን 8 ኖቨምበር እንደ አንበተ ዲበ መራክዝ ዓፍየት ወመራቀበት ወዳውየት ሕማም ስከሪ ለአተርከዘ ተእሂል ክምሰል ተሀየበ ናይ ሕበር ሰዓይ እገር እተ ክምሰልሁመ ጅግራ ማዕሉማት ዓመ ክምሰል ገብአ ዲበ መናሰበት ሸርሐ። መስኡለት መሕበር ስከሪ ኤርትርያ ሰይዳ ትዕቤ ክንድያ እግል አስባብ ወመደረት ሕማም ስከሪ ለከስስ ተውዴሕ ሐቆ ለሀበት፣ እት ሰነት 1978 ለተአሰሰ ወጠንያይ መሕበር ስከሪ ኤርትርያ፣ እት ሰነት 2003 ዕዱ እድንያይ ፌዴሬሽን ሕማም ስከሪ እንደ ገብአ፣ ሕማም ስከሪ ወለለአመጽኡ መሻክል እግል ቃበዎት እብ ዐብዩ ህዬኒ ዲብ ወቀሎት ፈሀም ሙጅተማዕ ለአተንከበ ነሻጣት ከድም ክምሰል ሀለ ሐበረት። መስኡል ፈርዕ ውዛረት ዓፍየት እቅሊም ጋሽ በርከ ዶክተር ሐየሎም ኪዳኔ ወእተ ክምሰልሁመ መስኡል ፈርዕ ተዕቢኣት ወሐብረ ሰይድ ሱልጣን ሐጎስ፣ ዲብ መዳፍዐት ሕማም ስከር እብ ዓመት ሐማይም እግል ልውደው ለወጅቦም መትደጋግ ወእብ ትሉሉይት እግል ልውደው ለወጅቦም ንዛም ሙነት ወሐረከት ለረከዘ ምክር ሀበው። ለበርናምጅ እብ ለለትፋግዕ በራምጃት ዕፌ ለተላ ዐለ። እተ መናሰበት ሓክም እቅሊም ጋሽ በርከ ለልትረከብ እቶም ሰብ ሰልጠት ሹሩካም ዐለው። እት እቅሊም ምግብ እግለ መምርሒታት ሕቁቅ ጤሰ ወአግቡይ ጽብጠቱ ልጃን ንዛም እተ ክምሰልሁመ ዲበ ሙዴርያት ለሳድፍ መሻክል ወሐል ናዩ ለከስስ እጅትማዕ እት ዮም 13 ኖቨምበር ዲብ መዲነት አስመረ ገብአ። ዲበ ሙደራእ 13 ሙዴርያት አስመረ ወመመቅርሐት ሽቁል ለሻረከው እቱ እጅትማዕ፣ መመቅርሐ ሽቁል እዳረት እቅሊም ምግብ አሰይደ ዘርኢት ተወልደብርሃን ዲበ ለትረፈዐ መክሐዳም እተ ክምሰልሁመ ልጃን ንዛም አግቡይ ቀደሞት ቅደይ ወእቱ ልትረአ ለዐለ መሻክል ወንቁሳት እተ ክምሰልሁመ ፍታሕ ለረከዘ እብ አምሳል ለተለ ተቅሪር ቀደመ። አሰይድ ዘርኢት ቅደይ ቀራር ህዩብ እቶም እት ሀላ ምን ሐዲስ ቀራር ሂበት ወክዱ ለሐልፈ ጋራት ምን ሐዲስ ብልሰት ክምሰልሁመ ሸካዊ ወመክሐደ ለትሰምዕ ለጅነት ምን ሸዐብ እግል ትትአሰስ እት ወጅብ ኢመትአሳስ ገሌ ምነ እት እዳራት ሙዲርያት ልትረአ ለዐለ ነዋቅስ ክምሰልቱ ሐቆለ ሸርሐ፣ ቀራር ለትነሰአ እቱ ቅደይ አርድ እንደ ኢልትነፈዝ ወክድ ብዙሕ ሰበት ነስእ ወመትባዳል መስኡሊንመ ወዋጅብ ኢሰለሞት ገሌ ምነ ሻፍግ ተስይሕ ለለሐዜ ክምሰልቱ አብርሀ። እትለ ደረጀት ሐቅ ምልክ አርድ ጤሰ ወአግቡይ ጽብጠቱ እብ ለከስስ ማደት 6 እት አዋጅ ምድር ዕልብ 58 ሰነት 1994 እግል መዋጥኒን ለለሀይብ ሐቅ ወዋጅብ ታምም ጽበጡ እግል ሙሽተርከት ቀርብ ዲብ ሀላ፣ ሙዴርያት እሊ ቀራር እሊ ወአዋጅ እንደ ተለያ እግል ልሽቀያ ፊነት ቀደመት። ደንጎባ ሙሽተርከት እግል ሐቅ ጤሰ ወአግቡይ ነዘሞቱ ወአግቡይ ነፈዞቱ፣ ክምሰልሁመ እት ቀድያት መክሐደ ሸዐብ ወእቱ ለልትረአ መሻክል እግል ሰይሖት ለሰደ አራእ ቀደመው። ምስል ሙደራእ ሙዴርየት ወመወርሐት ሽቁል ለገብእ እጅትማዓት እት ሙዴርያት በሪክ ጋለ ነፍሖ ሰረጀቀ እግል ልተላለ ክምሰልቱ ተአመረ። ዝክረት 40 ሰነት መትአሳስ መሕበር ወጠን አዋልድ አንሳት ኤርትርያ እብ ደረጀት እቅሊም እት ዮም 12 ኖቨምበር እት አስነዳ ሙዴርየት አስማጥ ተዓየዳ። እተ መናሰበት ምን መአሰሰት መሕበር ወጠን አዋልድ አንሳት ኤርትርያ ወዚረት ዐመል ወረዓየት እጅትማዕየት አሰይደ ልኡል ገብረአብ ለልትረከብ እቶም ውቁላም ሰብ ሰልጠት ሕኩመት ወተናዚም ክምሰልሁመ ብዙሕ ሸዐብ ሓድር ዐላ። መስኡለት መሕበር ወጠን አዋልድ አንሳት ኤርትርያ እቅሊም ዐንሰበ አሰይደ አምነ ሐሰን እተ ለቀደመተ ከሊመት፣ መሕበር ሄራሩ እተ ለልትሐዜ ምዕራፍ እግል ለአብጽሕ በቃዐት ወመሻረከት ሽባን እት ኩሉ መጃላት እግል ደርዖት ልትሸቄ እቱ ክምሰል ሀለ ሸርሐ። ቀደም 4 ሰነት እት አራግ ለትአሰሰ መሕበር ወጠን አዋልድ አንሳት ኤርትርያ፣ እግል አንሳት ኤርትርያ ትክብ እንደ ኢገብእ ፍገሪት ንዳለን ክምሰልቱ ለሸርሐ መስኡል ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ዐንሰበ አሰይድ ረዘን አዶናይ፣ እት ሕቁቅ ወዋጅባት ኤርትርይን አንሳት ርኩብ ለሀለ ዐውቴ ፍሬሁ ክምሰልቱ እንደ አሸረ፣ እግል አደቀቦት መሻረከት ኩሉ ሙጅተማዕ እግል ልዕበ አትፋቀዳ። ሙዲር ሙዲርየት አስማታይ አሰይድ ዑስማን አድም እብ ጀህቱ ለመናሰበት እትላ ኤርትርይን አንሳት ዶረን ወመሻረከተን እንደ በርሃ፣ እት ኩሉ መጃላት እብ በቃዐት ሻርከ እቱ ለህለያ ሰእየት ለለሀይብ ሞዳይ ልትፈቀድ እብ ሀለዮቱ ፍንቱይ ክምሰልቱ ሐበራ። ለናይ ፊቃዶ በርናምጅ እግል ታእሪክ ወዶር ኤርትርያት አንሳት ለሸርሕ በርናምጅ እቡ ካምል ዐላ። ፊቃዶ 40 ሰነት መትአሳስ መሕበር ወጠን አዋልድ አንሳት ኤርትርያ ዲበ ሙዲርያት ሐልሐል ወዒላ በርዕድ ክምሰል ተዐየዳመ ወካይል ኤሪና ሐበረው። ኤርትርይን ስካን ከርቱም፣ ገዳርፍ፣ ፖርሱዳን፣ ሚላኖ፣ ጥልያን ወሰማን መዳይን ግብለት ምፍጋር ጸሓይ አሜሪካ ለትፈናታ ጽበጥ ለቡ ነሻጣት ዲፕሎማስየት ገቢል ሰርገለው። እብ አሳስለ ምን አካን ለበጽሐተነ ሐብሬ፣ መመቅረሓይ ሰፋረት ኤርትርያ ሱዳን አሰይድ እብራሂም እድሪስ እግል ስካን መዳይን ከሰላ፣ ገዳርፍ ወፖርሱዳን እብ ሰበት ሐድረት ሓለት ዐድና ወተጠውራት እዲነ ወመንጠቀትና፣ ሄራር ዕላቀት ኤርትርያ ወሱዳን ክምሰልሁመ ከደማት ቁንስልየት ለከስስ ሰሚናር ፋይሕ ወዳ። ኤርትርያ ፈድል ሰባተት ሸዕባ ወእንደ አሬመት ለተሐስብ ቀድየት እት ሰእየት ለተሀይብ ደረጀት ክምሰል ህሌት ለሸርሐ አሰይድ እብራሂም፣ ለጊስናሁ ረዪም ወለታርፍና ህለ ህዬ ብዙሕ ሰበት ቱ፣ ክል ዶል ውሕደትነ ወተንዚምነ እንደ አደቀብና፣ እንቡታሙ ለህሌነ ሄራር ዐማር እብለ ሸፍጋ እግል ነአተላለዩ ውጅብ እት ልብል ሸርሐ። ኤርትርይን ስካን ሱዳን ምን አደቀቦት ንዳል ተሕሪር አስክ ደማነት ሄራር ዐማር ለትወቀለ ዶር ክምሰል ዐለት እግሎም፣ እት ክብት ታእሪክ ለትሰጀለት አማን ክምሰልተ እንደ አሸረ፣ እሊ ታእሪክ እሊ እግል ልትወረስ አግማም ሐዳይስ እት መትከባት ወሰዋልፍ ናይ አበዎም እበ ለትወቀለት እግል ለአተላሉ አትፋቀደ። ሙሽተርከት እብ እንክሮም አግማም ለልትሐበኖ እበ ጥውርት ወጠን እግል ብንየት ገብእ ለሀለ በርናምጅ እት አህዳፉ እግል ልብጸሕ፣ ክምሰል በዲሮም ምኖም ለልትሐዜ እግል ለአትሞ ዱልያም ክምሰልቶም ሸርሐው። መመቅረሓይ ሰፋረት ኤርትርያ እት ሱዳን አሰይድ እብራሂም እድሪስ፣ እምበል እሊ፣ እብ ሰበት ሐድረት ሓለት ኤርትርያ ለረከዘ እጅትማዓት ምስል ሓክም እቅሊም ከርቱም ከሰላ፣ ምስል ሕካም እቅሊም ከርቱም ከሰላ ወፖርሱዳን ክምሰልሁመ፣ እተ እቅሊም ለሀለያ መዳርስ ኤርትርይን እንደ በጽሐ፣ ምስል ለመመቅረሐት ሽቁል ሀድጋ። እት ሰፋረት ኤርትርያ ሱዳን መስኡል ቀድያት ጃልየት አሰይድ እስማዒል ሙሳ እብ ጀህቱ፣ ምስል መስኡሊን ጃልያት ወአፍረዓት መሕበር ወጠን አዋልድ አንሳት ኤርትርያ ወሸባባት ጀብሀት ሸዕብየት አቃሊም ከሰላ፣ ገዳርፍ ወፖርሱዳን እንደ አጅተምዐ፣ ወድያው ለህለያ ነሻጣት ወሄራሩ ጌመማ ወእብ ዊደት እት ናይ ለመጽእ ወክድ በርናምጅ ናቀሸው። እሊ ክእነ ዲብ ሀለ፣ ጃልየት ኤርትርይን ስካን ከርቱም ወድዋራ ምስል መሕበር መትሰዳዳይ ገባይል ኤርትርያ ወሱዳን እብ መትዓዋን ለትነዘመ ሳምን ኤርትርይን ወሱዳን ምን ዮም 14 እስክ 19 ኦክቶበር ነዘመው። እሊ ዳርሳም ሱዳንይን፣ ኬትበት፣ ፈናኔን፣ ሰሐፊይን ክምሰልሁመ ፈተት ኤርትርያ ወአንፋር መሕበር ምስንዮት ሸዕብ ኤርትርያ ወሱዳን ለሻረከው እቱ ሳምን ነሻጣት ዲፕሎማስየት ሸዕብ እግል አደቀቦት ለሀደፉ መሕበር ጎማት ድራሳት ናይ ስወር ወዓዳት ዕፌ ለከምክም ክምሰል ዐለ ምን አካን ለበጽሐተነ ሐብሬ ተአፍህም። እብ ብዕድ እንክር መሕበር ወጠን አዋልድ አንሳት ኤርትርያ ፈርዕ ሚላኖ እት ዮም 10 ኖቨምበር ኩለን መመቅረሐት አፍረዓት መስኡሊን መሕበር ወጠን አዋልድ አንሳት ኤርትርያ ኤውሮጳ ሰይዳን ንግስቲ ጸጋይ፣ መስኡል ቀድያት ሸዐብ ወጃልየት እት ጥልያን አሰይድ ግርማይ ሀብተሚካኤል እተ ለሐድረወ መናሰበት ሙእተመረን ወደያ። ሙእተመሪን እተ ለሐልፈ ክልኤ ሰነት ናይ ለገብአ ነሻጣት ሐቆለ ጌመመያ፣ እግል ለመጽእ ክልኤ ሰነት ነሻጣት አፍረዓት መሕበር ለትመርሕ ሐዳስ ለጅነት ሐረያ። እት ደንጎባ በርናምጅ መሕበር ወጠን አዋልድ አንሳት ኤርትርያ እብ ለተአደምዕ ገበይ እግል ልሄርር፣ እብ መትሰባል እግል ልሽቀው ክምሰልቶም አከደው። ኤርትርይን ስካን መዳይን ሻርሎት፣ ራሊ፣ አትላንታ፣ ጃክሰንቪል፣ ታምፖ፣ ሚያሚ፣ ናሽቪል ወኦርላንዶ፣ ግብለት ምፍጋር ጸሓይ አሜሪካ፣ አንፋር ሰፋረት ኤርትርያ እተ ለሐድረው ዝክረት 40 ሰነት መትአሳስ መሕበር ወጠን አዋልድ አንሳት ኤርትርያ እት ዮም 9 ኖቨምበር ዲብ መዲነት ሻርሎት ቅብለት ካሮላይና ወደው። ረኢሰት መሕበር ግብለት ምፍጋር ጸሓይ አሜሪካ አሰይዳ ወይኒ ዮሃንስ ዲብ አስመዐተ ከሊመት፣ ኤርትርየት አንሳት ምን ንዳል እግል ሕርየት አስክ ደማነት ስያደት ሐቆሁ ለትረአ መሳዋት ወመሻረከት ዲብ ሐበን ወጠን ክምሰልቱ ሸርሐት። መመቅረሐይ ሰፋረት ኤርትርያ እት ቅብለት አሜሪካ ሰይድ ብርሃነ ገብረሂወት እብ ጀህቱ፣ መሕበር ወጠን አንሳት ኤርትርያ እትሊ ናይ 40 ሰነት ዕምሩ ለትፈናተ ለወጽአ መሕለኪት እንደ ተዐዳ ዲብ እለ ደረጀት እለ በጽሐቱ ክም ለአሸን እንደ ሸርሐ፣ ለሕሽመት እለ እት አግማም ሐዳይስ እግል ትትዐዴ ዲመ መሰል ለትገብእ ኤርትርያይት አንሳት እግል ትዕበ ጀህድ ወተንዚም እግል ልትደቀብ ክምሰልቡ ትላከ። እተ መናሰበት እግል ዶር መትሰባል አንሳት ኤርትርያ ለሸርሕ፣ እት ልጁእ ወጀብሀት ሐርብ ለልትረአ ዕፌ ወብዕድ በራምጃት ጋምል ዐላ። እብ ሕድ ለመስል አግቡይ፣ እት ሚቺጋን ዝያድ ዝክረት 40 ሰነት መትአሳስ መሕበር ወጠን አዋልድ አንሳት ኤርትርያ እብ ለትወቀለት ገበይ ክምሰል ተዐየደት ምን አካን ለበጽሐተነ ሐብሬ ተሐብር። ፖሊስ መዲነት ባጽዕ ፈሀም ደረሰ እት ቃኑን እግል ልትወቀል፣ ጀራይም ወሐዋድስ ሐረከት እግል ልትከረዕ ለሀደፉ ደርስ ወደ ሀላ። ቃእድ መርከዝ ፖሊስ መዲነት ባጽዕ ተለንተ ተስፋልደት ወልደሚካኤል እት ዮም 13 ኖቨምበር ምስል ደረሰ መዳርስ ሼክ አልአሚን ወቅድስት ሀና እተ ለወደዩ እጅትማዕ፣ እግል ሀደፍ ወልእከት ፖሊስ ዶር ሙጅተማዕ እት ዳፍዖት ጀራይም ወፈድሕ ሙጅርሚን፣ ቃኑን ወአደብ፣ ክምኩም መዳፍዐት ጀራይም ወሐዋድስ ለከስስ ፋይሕ ሸርሕ ቀደማ። ወቀሎት ፈዛዐት እት ክርዓት ጀራይም አሳስ ሰበቱ፣ ፖሊስ ኤርትርያ እብ ፋይሕ ሸቀ እቡ ክምሰል ሀለ ለሐበረ ተለንተ ተስፋልደት፣ ሸዐብ እት ዐቅቢት ወደማነት አምን ዶሩ እግል ሊዴ አትፋቀደ። ቃኑን ይአመሮት ምን መስኡልየት ክምሰል ኢለአነጌ እንደ አሸረ፣ ቤትከ ሰኒ ኢድብአት፣ ምህም ዐፍሽ እት አካን አፌት ክርየት ክምሰልሁመ እኩይ እንደ ትረአ ትም ብሂል አውመ ይሐበሮት፣ ገሌ ምነ እግል ሙጅርሚን በክት ለለሀይብ ክምሰልቱ ሸርሐ። ለአግደ ሀመለ መትነፈዐት ጽርግያ ክምሰልቱ ለሸርሐ ሙጅርሚን ህዬ፣ ጀራይም ሐረከት እቅሊም ቅብለት በሐር ቀያሕ አሰይድ ኢስያስ ብርሃነ፣ እብ እንክሩ ደረሰ ድጉጋም እግል ልግብኦ መክረ። ቀደም እሊመ፣ ቃእድ ካልኣይ መርከዝ ፖሊስ መዲነት ባጽዕ ሕድ ለመስል ደርስ እግል ደረሰ ሀይብ ዐላ። ሕሳም መተቅብለትና ዲብ አክባር ካርጅ እግል ንትዐዴ ቱ። ርዋሰ አሜሪካ ወትርክ ማል 13 ኖቨምበር ዲብ መዲነት ዋሽንግተን እንደ ትራከበው ፍገሪት ለቡ እንደ ትበህላ ለልትሸረሕ ለሀላ እጅትማዕ ክምሰል ወደው ረኢስ ዶናልድ ትራምፕ ሸርሐ። ለእጅትማዕ ዲብ ለትፈናተ መጃላት እት ፍንጌ አሜሪካ ወትርክ ክሉቅ ለዐለ ለኢመፋሀመት እግል ሀወኖት ሆታይ ዶር እግል ለሀለ እግሉ ክምሰልቱ ረኢስ አሜሪካ ዶናልድ ትራምፕ ዲበ ለሀበየ ሸርሐት አመረ። ረኢስ ረጀብ ጠይብ ኦርዶጋንመ ለእጅትማዕ ፍገሪት ለቡ ክምሰል ዐለ ሐበረ። ምናተ፣ ክልኢቶም ሜርሐት እት ቀድየት ናይ ቱርክያ ምን ሩስያ ለትዛቤቱ ኤስ 14 ለልትበህል ሰዋሪክ እግል ልትፋሀሞ ክምሰል ኢቀድረው ናይ ቅሩብ መተቅብለት ሸርሖ። ረኢስ ትራምፕ ትርክ እግል ዝቤ እግል ተአትካርም ጠልብ ዲብ ሀለ፣ ረኢስ ኦርዶጋን ሄኒ እት ለተመት አጀንደት መትሃጋይ አትሐዘዮት ክምሰል አለቡ ሸርሐ። ትርክ አወላይ ክፋል ናይለ ጥዉር ሰዋሪክ ዲበ ለሐልፈ ወርሕ ክምሰል ትከበተቱ፣ ለተርፈ ሄኒ እት ለቅሩብ ወክድ እግል ትትከበቱ ክምሰልቱ ተሐበረ። እብ ሰበብ እለ ትጃረት እለ አሜሪካ እት ትርክ እግል ተአዝብየን አመት ለዐለት ኤፍ 35 ለጅንሰን ጣይራት ሐርብ ክምሰል አብጠረተን፣ እግል ቱርኪን ጠያሬን ተህይቡ ለዐለት ተእሂልመ ክምሰል አትካረመቱ ተቃሪር ሸርሖ። ሐቆ ለአሜሪካ እብለ ነስአተ ምስዳር ትርክ እግለ ጣይራት ምን ሩስያ እግል ትትዛቤን ህድግ ትወዴ ክምሰል ህሌት እት ሸርሕ ጸንሐት ተ። ሩስያ ወቻይና ዐላቀተን እት ዲፕሎማስየት ወእቅትሳድ እግል ጠወሮት እግል ልክደማ ክምሰል አተፈቀያ ተአመረ። ለእትፋቅየት ሜርሐት ክልኤ ለድወል መጥመጦር ላት ብራዚል ገብእ ለሀላ ወዕላ አንፋር ብሬክስ እተ ለወደው እጅትማዕ ቱ። ክልኢቶም ለሜርሐት ድወል ናይ እቅትሳድ ሸራከተን እግል ጠወሮት ወአደቀቦት ናይ ትጃረት መትባዳል እግል ለዓብያ ክምሰልተን ዲበ እጅትማዕ ትሸርሐ። እምበል እሊ፣ ለሜርሐት ዕላቀት ሩስያ ወቻይና ምን መትአታታይ ትጃረት ሕር እግል ልግበእ እብ እህትማም ክምሰል ሸቄ ሐበረ። ዲብ ለትፈናተ ቅድያት ሕድ ለመስል ሲያሰት ክምሰል በን ለሸርሐ ሩስያ ወቻይና፣ ዕላቀተን እት ረአስ ድወል ምውዳቅ ጸሓይ ሸቀላት ክምሰል ካልቅ ሀላ መሐልሊን ሲያሰት ሸርሖ። ወዚር ካርጅየት አሜሪካ ማይክ ፖምፒዮ፣ ሩስያ ወቻይና ለዐበያ ፈረት አምን ድወል ምውዳቅ ጸሓይ ክምሰልተን እንደ ሸርሐ፣ ሕልፍ ኔቶ እግል ልምጸእ ለቀድር ፈረት እግል ልክረዓ እግል ልትደቀበ ክምሰል ወጅብ ዲበለ ሐልፈ አምዔላት ሊካ ክምሰል ቀደመ ልትአመር። ሐይሳም ወሐይሳት መተቅብለትና፣ እግል ለሳዐት ለዱልያም ለዐልና አክባር ቀበት ዐድ ወካርጅ ዲብለ ትማም ህሌና። ምሴት በኪተት ምስል ለታርፍ ሀላ በራምጃት ቴሌቪዝዮን ኤርትርያ።